መርሐባ ብኩም ሓይሳም ሙተቅብላትና። ምንላ እት መዲነት አስመራ ለሀላ ስቱድዮ ቴሌቪዝዮን ኤሪትርያ፣ እግል ዮም ድሉይ ለሀለ አክባር እግል ንቀድም እግልኩም ቱ። ከሰልፍ ለዐባይ አርእሱም። ሐብሬ ምን ውዛረት ዓፍየት ብነ። ውዛረት ርዝቅ በሐር ግሱያት ለህለየ አዋልድ አንሳት ሰዳየት ግሩሽ ወደ። እት ምዴርየት ገልዓሎ ፈሀም ሙጅተማዕ ዲብ ጠውር ሕክምና ልትወቀል ህለ። ሩስያ ወርዋንዳ ጅንስ ዴሸን እስክ ሕኩመት ጅምሁርየት ምግብ አፍሪቅያ ነድአያ። እብ ሰበብ ሐዲስ ገሽለት ኮሮና ቫይረስ ምን ወእስክ ብሪጣንያ ለገብእ ሰፈርያት በጥር ህለ። አምሪካ፣ ሰለስ ውቁላም ሰብ ሰልጠት ኒካራጓ ስጅል ጸሊም አቴቶም። ምን ለአርእስ ለአክባር፣ እዘ ተፋሲል ለአክባር እንቀድም እግልኩም። ሐብሬ መዝዋረት ዓፍየት። እት አቅሊም ግብለት ወምግብ እተ ህላ መራክዝ ክልኩል ወሐማይም ለልትረኡ ዲቡ ቅረፍ፣ ዮም 22 ዲሰምበር እብ ለገብአ ፍሑሳት ላቦራቶሪ፣ 25 መዋጥኒን እብ ኮሮና ቫይረስ ክምሰል ሐመው እኩድ ህለ። ለመዋጥኒን 12 ምን መርከዝ ክልኩል እንዳ ገርግስ፣ ሐቴ ምን መርከዝ ክልኩል ማይ ምኔ፣ ዎሮት ህዬ ዲብ መርከዝ ክልኩል ደቀምሐሬ አቅሊም ግብለት፣ 11 ህዬ ምን ቅረፍ ሕሙማት ለልትገንሖ ዲቡ መአሰሳት ዓፍየት አስመረ አቅሊም ምግብ እብ ለገብአ ፍሑሳት ቱ ሕማሞም ለተአከደ። እሊ ክነት እንቱ፣ ለቫይረስ እንደ ጸንሐ ዲቦም፣ እት ዕያዳት እቅሊም ምግብ እንደ ሰክበው፣ መርዐየት ሕክምና ገብእ እግሎም ለጸንሐ ክልኦት መዋጥኒን እንደ ሐየው፣ እስክ አብያቶም ልሳርሖ ዲብ ህለው፣ እብ ኮሮና ቫይረስ እንደ ሐማ፣ ዲብ ዕያዳት ደቀምሐሬ ናይ አቅሊም ግብለት እንደ ሰክባ፣ መርዐየት ገብእ እግሉ ለጸንሐ ወድ 50 ሰነት መዋጥን ላኪን ማይት ሀላ። ዲብ ኤሪትርያ እብ ዓመት ዕልብ እብ ኮሮና ቫይረስ ለሐመው መዋጥኒን፣ እስክ እለ ዮም 832 ባጽሕ ህለ። 599 ምን እሎም እብ ለገብአ እግሎም መራዐየት ሕክምና እንደ ሐየው ልሳርሖ ዲብ ህለው ዎሮት ህዬ ሞተ። 232 ህዬ ልሳዕ ዲብ ዕያዳት ሳክባም ህለው። ውዛረት ዓፍየት፣ 22 ዲሰምበር ሰነት 2020። ውዛረት ርዝቅ በሐር፣ ሸቅየት ወአስንዮት ሻግዒት ወዓሳ፣ በህለት ናይ ዓሳ ወናይ ገፊፍ ለትፈናተ አውካድ ተእሂል እንደ ነስአያ፣ ዲብ ሽቅል ፍሩራት ሐቆ ጸንሐያ፣ ዔማት እተይ እቅትሳደን እግለ ዐለ ወራታት እብ ንዛም መዳፈዐት ኮቪድ 19 ምን ሽቅል ግሱያት ለህለያ አዋልድ አንሳት ሰዳየት ግሩሽ ወዳ። ለመሕበር እንደ ትነዘመያ፣ እት ሽቅል ለጸንሐያ አዋልድ አንሳት ስካን እዳረት ደዋይሕ ሕርጊጎ፣ እዳራት ደዋይሕ 02 ወ03 ናይ መዲነት ባጽዕ ትገብአ፣ እግለ ሰደፋይን ናይ መናበረት ጋብሆት፣ እግል ጋብሆት እንደ ትበህላቱ ለምስዳር ለትነሰአ። ዲብለ ንዛም ወኪል ፈርዕ ውዛረት ርዝቅ በሐር እት ምዴርየት ቅብለት በሐር ቀያሕ ሻብ ትኩእ ኪዳኔ እት ለአስመዐ ከሊመት፣ ለውዛረት አዋልድ አንሳት እት ድዋረን ለልትረከብ አርዛቅ በሐር እብ ዋጅብ እንደ ትናፈዐያ ቡ፣ ነፍሰን እግል ልቅደራ ምስል ናይ እድንያ ሙሽተርከት እብ መትዓዋን ሸቀ ክም ሀለ ሐቆለ ሸርሐ፣ ለገብአት ሰዳየት ክፋል ናይ እሊ ክምሰልተ ሸርሐ። ለእት መዲነት ባጽዕ ለተአስተብዳ በርናምጅ፣ ዲብ ጋድሞታት አቅሊም ቅብለት በሐር ቀያሕ ወግብለት በሐር ቀያሕ ለሸቅያ 100 አዋልድ አንሳት፣ ለዲብ መዲነት ባጽዕ ለአስተብዳ በርናምጅ፣ ዲብ ጋድሞታት አቅሊም ቅብለት በሐር ቀያሕ ወግብለት በሐር ቀያሕ ለሸቅያ 100 አዋልድ አንሳት እግል ስድየት ለከምክም ክምሰልቱ ሐቆለ ሐበረ፣ እት ወክድ ቅሩብ አላት ሽቅል እግል ልትሀየበን ክምሰልቱ ወደሐ። እለን መሳዐደት ለገብአት እግለን አዋልድ አንሳት፣ እብ ጀሀተን ውዛረት ርዝቅ በሐር ምን ወክድ ተእሂል እንደ አንበተት፣ እብለ ወዴተ እግለን ትሉሉይ መታብዐት ሰዳየት ወተቅይር እግል ለአምጽአ ክምሰል ጅህደ አከደየ። እት ምዴርየት ገልዓሎ፣ ፈሀም ሙጅተማዕ ዲብ ጥውር ሕክምና ሰበት ትወቀለ፣ እብ መጆብ እሊ ዕልብ መትነፋዕ ዲብ ወስክ መጽእ ክምሰል ሀለ፣ መስኡል መአሰሳት ዓፍየት ዲብለ ምዴርየት ነርስ መሕሙድ መሐመድ ዑስማን ሸርሐ። እለ ሐልፈ ሰኖታት ሕርየት ዲብ መጃል ዓፍየት እብለ ገብአ ፊራሮ ዐቢ፣ እት ክል እዳረት ደዋይሕ መአሰሰት ዓፍየት ሰበት ትበኔት፣ መዋጥኒን እት ቅሩቦም ክዳማት ሕክምና እግል ልርከቦ ሰበት ቀድረው፣ አምሮም ዲብ ጥወር ሕክምና እግል ወቅሎመ ክም ሰደ ነርስ መሕሙድ አፍሀመ። ዲብ መርዓየት ወቀደም ወሐቆ ወሊድ፣ ክምሰልሁመ መርዓየት ተሐት 5 ሰነት ለዐመሮም አጀኒት እብ አህምየት ውቁል ክምሰል ሸቀ ዲቡ እንደ ሸርሐ ህዬ፣ ወሰኮት ዕልብ መትነፍዐት ዐመሲ ፍገሪት ናይለ እት ክል ወክድ ለገብእ ተእሂላት ወአትፋዝዖት ክምሰልቱ ዋድሐ። ምስለ ሐልፈ ሰነት ዲብ ልትመጣወር ዲብ ክዳማት ውላደት ናይ 10 ሰነት፣ በለት ናይ 10 ምእታይት ዐቦት ክምሰል ሰጀለ ለሐበረ ነርስ መሐሙድ፣ እት መራክዝ ለሸቃ መትጸበሪ ዐመሲ ዲብ ደሐን እም ወጅና ፍገሪት ሰኔት ክምሰል ቡ ሸርሐ። መስኡል መአሰሳት ዓፍየት ምዴርየት ገልዓሎ ነርስ መሐሙድ መሐመድ ዑስማን እት ደንጎበ፣ ምስል ዐቦት ዕልብ መትነፍዐት ለትረአ ጭብ ቅረፍ ሐል እግል ልግበእ እሉ አትፋቀደ። እት ምዴርየት ገልዓሎ ክልኦት መርከዝ፣ ሰለስ እስብዳልየት ወሐተ ንቅጠት እብ ዓመት ስስ መአሰሳት ሕክምነ ህለያ። እት አቅሊም ግብለት ምዴርየት ድባርባ ዝያድ 60,000 ሐ ዐጣል ወአባጌዕ ክምሰልሁመ ክላብ ለከምክም ፊራሩ ፍድይት ክምሰል ገብአ፣ ሐኪም ሐይዋናት ዲብለ ምዴርየት አሰይድ ዐንደብርሃን ገብረየሱስ ሐበረ። ለእግል መደት 15 ምዕል ዲብ ኩለን እዳራት ለተህየበ ፍድይት ድድ ሕማም ፍሮማይ፣ ሕማም ሐመሽ እግል ሐ ዐጣል ወአባጌዕ፣ እግል ክላብ ህዬ ድድ ሕማም ዩምዩም ከልብ ክምሰልቱ አሰይድ ዐንደብርሃን ዋድሐ። ሀደፍ ናይ እሊ እብልሃ ለገብአ ፍድይት ለልትረአ ሕማማት እብ ዓመት ምን ሐይዋናት ዲብ አዳም ለልዐዴ ህዬ እብ ፍንቱይ እንደ ትከረዐ ዓፍየት እንሱስ ወአዳም እግል አድመኖት ክምሰልቱ ሐቆለ ሸርሐ፣ ሰብ ንዋይ እግለ አርአዋ መሻረከት ውቅል ሐመደ። እት ደንጎበ አሰይድ ዐንደብርሃን፣ ሙጅተማዕ እብ ዓመት ዲብ ንዕየ ሽቁል ወሐረስቶት ህዬ እብ ፍንቱይ ዳህረት ሕማም ሐይዋናት ሐቆመ ልርኡ እብ ሸፋግ እግል ሰብ ምህነት ሐርስ እግል ለሐብሮ ትፋነ። እት ምዴርየት ድባርባ ዝያድ 80,000 ንዋይ ክምሰልሁመ ናይ ጸዕነ ሐይዋናት ክምሰል ሀላ ወሳይቅ ርዝቅ ሐይዋናት ናይለ ምዴርየት ወዴሕ። እት መዲነት መንደፈራ እግል መደት ስስ ወሬሕ እብ መዕለመ ተእሂል ነስአ ለጸንሐያ 16 ሕጉዛት መራዐየት ዓይላተን ላተን አዋልድ አንሳት እት ዮም 17 ዲሰምበር ደሐረያ። ለእብ መርከዝ ተእሂል ወጠንያይ መሕበር አዋልድ አንሳት ኤረትርያ አቅሊም ግብለት ለተህየበ ተእሂል፣ ለአዋልድ አንሳት ምህነት እንደ ደርሰያ፣ እተ እቅትሳደን ለለዓብየ እቡ አብካት እግል ልትከለቅ ለአማመ ክምሰልቱ መስኡለት መሕበር ወጠን አዋልድ አንሳት ኤረትርያ ዲብለ አቅሊም አሰይደ ሰናይት አፈወርቅ ሸርሐት። እት መክተብ መርከዝ መሕበር ወጠን አዋልድ አንሳት ኤረትርያ መስኡለት እዳረት ወማልየት አሰይደ ዛይድ መስፍን እብ ጀህተ፣ ለተእሂል አተላላይ ናይላ መቅደረት ምህነት አዋልድ አንሳት እግል ዓብዮት እት ክል ድዋራት ልሸቀል ለህለ በራምጅ ክምሰልቱ እንደ ሸርሐት፣ እብ ዕልብ ብዝሐት ላተን አዋልድ አንሳት ምህነት ብስር እደይ እንደ ነስአያ መትነፍዐት ጋብአት ክምሰል ህለ ሐበረት። ለደረሰት ተሀበያሁ ረአይ፣ መሕበር ወጠን አዋልድ አንሳት ኤረትርያ ለከልቀ እግለን አብካት እንደ ትነፈዐያ፣ ምህነት ክያጠት እንደ አጠወረያ፣ ዔማት እተ እቅትሳድ እግል ልክለቃ ክምሰል ቀድረያ ሐቆለ ሐበረያ፣ መሕበር ፈርያተን ለለትአምራ ወለለአዛብያ ዲቡ መጃል እግል ልክለቅ እግለን ትፋነያ። እት አቅሊም ግብለት እትለ ሐልፈ ሰኖታት፣ እብ መሕበር ወጠን አዋልድ አንሳት ኤረትርያ ለትነዘመ ተእሂላት ካላት፣ ፍዕሎ ወመዕለመ እግል ብዝሓት አዋልድ አንሳት ክምሰል ተሀየበ ልትአመር። ከበር እስትሽሃድ። ሰፊር ኤረትርያ ዲብ የመን ለዐለ ገዲም ምናድል መሐመድ ሼክ ዐብዱልጀሊል፣ እት ዮም 10 ዲሰምበር ዲብ 74 ዕምሩ እብ ሕማም አስተሽሀደ። እት ሰነት 1997 ዲብ ጀብሀት ተሕሪር ለተሓበረ ምናድል መሐመድ ሼክ ዐብዱልጀሊል፣ ቀደም ሕርየት ዲብ ዕላቃት ካርጅ ናይለ መነዘመት እብ ደረጀት መስኡል እለ ትፈናተ ድወል ለሸቃ፣ ሐቆ ሕርየት እት ሰነት 1992 ዲብ ናይ ዶሉ ሕኩመት ኤሪትርያ እንደ ተሓበረ ህዬ፣ ዲብ ውዛረት ድፋዕ፣ ተዕሊም ወካርጅ እለ ትፈናተ ደረጀት መስኡልየት እግል ሸዐቡ ወወጠኑ እብ መሰባል ለከድም ለጸንሐ ምሔርባይ ቱ። ገድም ምናድል መሐመድ ሼክ ዐብዱልጀሊል ምን ሰነት 1999 እት ውዛረት ካርጅየት እት ለጸንሐ ዲብ ወክድ፣ ዲብ ሰፋረት ኤሪትርያ ዲብ እማራት እብ ደረጀት ካልኣይ ሴክሬተር፣ ዲብ ሰፋረት ኤሪትርያ ዲብ ምስር እብ ደረጀት አወላይ ሴክሬተር፣ እት ሰፋረት ኤሪትርያ ዲብ ቀጠር እብ ደረጀት አወላይ ሴክሬተር፣ ምን ሰነት 2014 አስክ ምዕል እስትሽሃዱ ህዬ፣ ሰፊር ኤሪትርያ ዲብ ጅምሁርየት የመን እንደ ገብአ፣ እግል ዐዱ ወወጠኑ እንደ ወከለ፣ ዲብ ዲፕሎማስየት ዶር ውቅል ለወዳቱ። ገዲም ምናድል መሐመድ ሼክ ዐብዱልጀሊል በዐል ፈራዕ ወአብ አርበዕ ጅና ቱ። ዓዳት ቀብሩ ህዬ ዮም አተሉት 22 ዲሰምበር አልዐስር እት አካን መቅበረት ምሔርበት አስመረ ተመት። ውዛረት ካርጅየት እብ እስትሽሃድ ምናድል መሐመድ ሼክ ዐብዱልጀሊል ለሰምዐ ሐዘን ዲብ ሸርሕ፣ እግል ዐዱ መሻቂቱ ወምስሉ ለናደለው ኤማን ለህበኩም ትብል። ሓይሳም ሙተቅብለትነ፣ አክባር ቀበት ዐድ ዲብ እል እንደ አትማምና፣ ዲብ አክባር ካርጅ እግል ነዐዴኩም። ሕኩመት ጅምሁርየት ምግባይ አፍሪቅያ፣ ዲብለ ደውለት እግል ልግበእ ለጀረበ እንቅላብ እግል ዳፍዖት እተ ክምሰልሁመ፣ እለ መጽእ 27 ዲሰምበር ለገብእ ሕርያን ረአሰት ወናይ ምጅልስ እግል አድመኖት፣ ሩስያ ወርዋንዳ ዴሸን አስክለ ደውለት እግል ልንደእ ክምሰልቱ ሕቡራት ህለየ። በዐል ንሳል ሕኩመት ማሌ 21 ዲሰምበር እት ለሀበዩ ሸሬሕ ናይ ሰሓፊ፣ እብ አሳስ ቀደም እለ ለትበጽሐ እትፋቅ ናይ መትሰዳዳይ፣ ሩስያ እብ አምኣት ለልትዐለቦ ዴሽ ወአጽዋር ብዙሕ ክምሰል ለአከት ሕቡር ህለ። ርዋንዳመ እለ ለትመስል ምስዳር ናስአት ክምሰል ህሌት፣ እብ ክሱስላ ለሐልፈት 20 ዲሰምበር ሰውረት ለአሰሰው ሰለስ ቅዋት መትቃወመት ንዙማም ክም ህለው ሐበረ። ሕኩመት ሩስያ ክልቅት ለህሌት ኢመስኩበት ለትሻቅል ክምሰልተ ምን ሸርሐት እንደ ሐልፈት፣ በህለት ምን ሸርሐታ እንደ ሐልፈት፣ እብ ሰበብ መትፈረር ለዴሽ ለህቦት ሐብሬ ይሀላ። ሕኩመት ርዋንዳ ላኪን፣ ለመሽቅለት ጋብሆቱ ወምን እንቅላብ እግል ዳፍዖቱ ዴሽ አስክ ጅምሁርየት ምግባይ አፍሪቅያ ክምሰል አትፈረረት ሐበረት ከሌት። እግል ሰልፍ መረት ዲብ ብሪጣንያ ክምሰል ትረአ ለሸርሕ ሐዲስ ገሸለት ቫይረስ ኮሮና፣ እብ ለአትለዩ ፈርሀት ዕልብ ናይላ ምን ወአስክ ብሪጣንያ ሰፈርያት እግል ልብጠር ክምሰል ቀሰበ ልትሸረሕ ሀለ። ትርክ፣ ጀርመን፣ ኢጣልያ፣ ፈረንሳ፣ ስባንያ፣ ኦስትርያ ወቤልጁም፣ አየርላንዳ ወከናዳ ለልትረከበ ዲበን ዝያድ 40 ድወል ምን ወአስክ ብሪጣንያ ገብእ ለዐላ ሰፈርያት እግል ልብጠር እት ዮም 21 ዲሰምበር ቀራር ዲብ ለሐልፈ፣ ስዑድያ፣ ኩዌት፣ ዖማን ወእስራኤል ህዬ እግለ ገሽለት ሐዲስ ጅንስ ኮሮና ቫይረስ እግል ራቀቦት ኩሉ ሰፈርያት ናይ አብጠሮት ምስዳር ናስአት ሀለየ። እብ አሳስ ተቅሪር ዓፍየት፣ እሊ ሐዲስ ጅንስ ኮቪድ 19 ናይ መትዐዳይ መቅደረቱ ቀድም ምንላ ቀደም እላ ለትረአ እብ 70 ሚእታይት ክምሰል ዘይድ ቱ ልትሐበር ለህለ። እሊ እት ጅምሁርየት ግብለት አፍሪቅያ ወዴንማርክመ እብ ሄራር ውቁል ለልዐለ ህለ ማ ልትሸረሕ ለህለ ሐዲስ ጅንስ ኮሮና ቫይረስ ካልቀ ለህለ ፈርሀት እግለ ጸንሐ ከሰር አዳም ወመሻክል እቅትሳድ እግል ኢልወስኩ ልትፈረህ ህለ። ናይ አክር ከበር አምሪካ። አምሪካ ድድ መናፍዓ ለቃንጸው እንደ ትቤ ለሸኬቶም ሰለስ ውቁላም ሰብ ሰልጠት ኒካራጓ እት ስጅል ጸሊም ክምሰል አቴቶም ሻርሕ ህሌት። ለምስዳር ማል ናይለ ሰብ ሰልጠት ለባጥል ወአስክ አምሪካ እግል ኢልሳፍሮ ለማንዕ ክምሰልቱ መክተብ ከዚነት አምሪካ ሻርሐት ህሌት። ለምስዳር እት ፍንጌ አምሪካ ወኒካራጓ ለጸንሐት ኢመፋህመት ዲፕሎማሲ ለኬልም ክምሰልቱ ሕኩመት ኒካራጓ ሐበረት። እምበል እሊ አምሪካ ዲብ መጃል መዳፍዐት ዕላቀት ሰኔት ክምሰል ጸንሐት እግለን ለሸርሐተን ሰለስ ሸሪካት ኩበ እት ስጅል ጸሊም ክምሰል አቴተን ሻርሐት ህሌት። አምሪካ እት ኩበ መነዕ ዲብ ትወዴ እሊ ናይ ሰልፍ ክምሰል ኢኮን ለሸርሐው ተቃሪር፣ እብ ሰበብ እለ ህዬ እት እቅትሳድ ለደውለት እብ ዓመት ዲብ መጃል ሲሐት ህዬ ፍንቱይ ክቡድ ደማር ክምሰል አትላ ለአፍህሞ። ሕኩመት ኩበ እብ ሰበብ መነዕ አምሪካ ወኮሮና ቫይረስ እቅትሳደ እት ሰነት 2020 እብ ዝያድ 10 ምእታይት ክምሰል ደህረ ልትሸረሕ። ከገድም ሓይሳም ሙተቅብለትነ ለእግል ዮም ድሉይ ለዐለ አክባር ቀበት ዐድ ወካርጅ ዲብ ልታም ሀላ ወደሐን መየው።